መርሐባ ብኩም ሓይሳም መተቅብላትና፣ ምድል እንደ አትሌና ክማ ልሙድ ለእግል ዮም ድሉይ ለሀላ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ክሉ ለዐበየ ርእሱ እግል ንቀድም እግልኩም። 8 ዲሰምበር እድንያይት አምዕል አጀኒት እት መዲነት መንደፈራ ትዘከረት። እት አቅሊም ግብለት በሐር ቀያሕ እት ወራታት ሐርስ ወጀላዲን ክምሰል ተዐወተ ሸርሐ። እት መዲነት ባጽዕ እግል ሸባባት ሸቀለ ሰሚናር ተህያበ። ማለልሃ ዲሞቅራጥያይት ጅምሁርየት ኮንጎ እበ ገብአ ህጁም 14 ሳክብ ቀተለው። ቅያስ ተጃረት ቻይና ዮም ዓመት እብ 15 ምን ምእት ነቅሰ። ክስሐ ድዋር እት ዐለምና ዲብ አጀኒት ከሳር ለአጀሬ ህላ። ምነ አርእስ አክባር ዲብ ተፋሲሉ። 8 ዲሰምበር እድንያይት አምዕል አጀኒት ኩሉ ጅንስ ዐቦት አጀኒት እብ መሻረከቶም ነአክድ እባ ትብል ስቅራት ሰብ ሰልጠት ሕኩመት፣ መስኡሊን መአሰሳት፣ መነዘመት ምጅልስ ቅራን ወዲፕሎማሲን እተ ሐድረዋ ዮም 9 ዲሰምበር እብ ደረጀት ወጠን እት መዲነት መንደፈራ ትዘከረት። ዲበ አምዕል አጀኒት ለሸርሕ እብ አጀኒት ለትቀደመ በራምጃት ለተሌት ዓዳት ወዚረት ዐመል ወረዓየት እጅትማዕየት አሰይደ ልኡል ገብረአብ፣ 8 ዲሰምበር አጀኒት ሳልሓም እንዴ ረቤነ፣ አተላላይ አጅያል እግል ልትአከድ ለገብአ ሄራር እግል ንቀይም ለለአትፋቅድ አምዕል ክምሰልቱ እንዴ ሐበረት፣ ዓፍየት አጀኒት እግል አድመኖት ወመሻረከት አጀኒት እት ዐግሎ ተዕሊም እግል ልትደቀብ ለሰርገለ በራምጃት ለትትሐመድ ዐውቴ ክምሰል ረከበት ምኑ አብርሀት። ወዚረት ልኡል እንዴ አትሌት፣ እብ መዓወነት ክለን ለከሰን ጀሃት እብ አጀኒት ለገብእ ናይ ዐቅል ወገሮብ ደረር ለሰብብ ዐዋዲ እግል ልሸነክ ገብእ ለሀለ ጅህድ፣ ዲብ አንሳት ደረር ሰብብ ለዐለ ክሽቦ ወህዳይ ስነት አዳም ለኢባጽሐያ እግል ለአክትም ለለአትናይት ክምሰልቱ እንዴ ሐበረት፣ ክል ዓይለት እብ ፋዝዓት እግል ትክደም እግሉ ተሐሰበት። ሓክም አቅሊም ግብለት አሰይድ እፍሬም ገብረክርስቶስ እብ ጀህቱ፣ አጀኒት ሕቁቆም እንዴ ተሐፈዘ፣ እብ አክላቅያት ወሰዋልፍ ምጅተመዖም እግል ልዕበው ወለለትሐዝዮም እግል ልርከቦ ምህም ክምሰልቱ እንዴ ሐበረ፣ ሙጅተማዕ እብ ዓመት ወዋልዴን ህዬ እብ ፍንቲት ጅህዶም እግል ለአተርዶ አትፋቀደ። ክለ ጅንስ ዐቦት አጀኒት እግል ትትአከድ፣ ተናዚም ምስል ሕኩመት ኤሪትርያ እግል መደት ዝያድ 20 ሰነት ከድመ ክምሰል ጸንሐያ ለሸርሐት ናይበት ወኪል ሙነዘመት ምጅልስ ቅራን ዩኒሴፍ እት ኤሪትርያ ማዳም ሻያ አስንድወ እብ ጀህታ፣ ሕኩመት ኤሪትርያ እት ሰልፍ ሰኖታት ሕርየት ዲብ እትፋቅየት ሕቁቅ አጀኒት ፈረሞተ፣ ተአምርተ ወመትሐሳር ወመብደእ ሳብት ክምሰልቱ ሸርሐት። እድንያይት አምዕል አጀኒት 8 ዲሰምበር እብ ደረጀት ዐለም እግል 95ይት ኢነታ ወዲብ ዐድና እግል 26ይት ሰነታ ትትዘከር ህለት። እት አቅሊም ግብለት በሐር ቀያሕ ወራታት ሐርስ ወዐማር ጀራዲን እግል አደቀቦት ገብእ ለጸንሐ ጅህድ ፍገሪት ትረከብ ምኑ ክምሰል ህሌት፣ እዳረት ለአቅሊም ዲብ 7 ዲሰምበር እተ ወዴቱ ተቅይም ትሸርሐ። እትለ ሰነት እለ፣ 2067 ሄክታር እክል፣ 99 ሄክታር ህዬ ሐምለ ወፈዋክህ ክም ተዐመረ፣ እግል አድመኖት ዐለፍ ንዋይመ ምን 30 ሄክታር ለልትሐመድ እተይ ክምሰል ረከበ፣ ዲበ ትቀደመ ተቅሪር ተሐበረ። ርዝቅ ዓሳ እግል ዚድ ዲብ ጀለቦት ዓሳ ለሸቁ 37 ጀላብ ሐዳይስ ሩኸስ ክምሰል ተሀየበ፣ መጥመጦርለ እግል ዳፍዖት ከራብ ዕጨይ ገብእ ለህለ ወራታት በራምጃት ሸትል እግል ልትደቀብ እበ ትነስአ መባደረት፣ እብ ደራሰ ወሸዐብ 12,000 ዕጨይ ክምሰል ተተለ ተአመረ። እምበል እሊ፣ እት መጃል ዓፍየት እብ ዓመት ዳፍዖት ሕማማት ዐደዩ ህዬ እብ ፍንቲት ለሰርገለ በራምጃት ወሄራሩ፣ እት መጃል ተዕሊም ገብእ ለህሌት ክሰት ረአስማል ወመሻረከት ድህርት እተ ክምሰልሁመ፣ እግል ዐቦት ሲያሐት ለትገብእ ድራሰት ወፍገሪተ ለከስስ ተቃሪር ቀደመ ወተሀደገ ዲቡ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እተ አስመዐ ከሊመት፣ እግል ልሰርገል ለትኤተነ በራምጃት ፈድል መሻረከት ሸዐብ ፍገሪቱ ሰኔት ክምሰል ዐለት፣ ሳብቅ ለህላ ለመድ ሽቅል እግል ልትሐፈዝ ወመሰል ሰኔት ላቱ ወራታት እግል ልትሸቄ አትናያት እበ ትወቀለት ክምሰል ልትከደም ቱ ለሸርሐ። ሙሽተረከት እብ ጀህቶም ለአበራ መዳርስ አትሳናይ ሻፍግ እግል ልግበእ እግሉ፣ መሻረከት ደራሰ እብ ዓመት አንሳት ህዬ ፍንቲት እግል ትዕቤ፣ ሕበር እግል ልትከደም፣ መሕገዝ መዋሰላት ሐል እግል ልትባሰር እግሉ ትፋነው። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ሀይሌ ተወልደብርሃን፣ ዶር ሻብ ፋዝዕ እት በራምጃት ዐማር ለረከዘ ሰሚናር እት ዮም 7 ዲሰምበር እት መዲነት ባጽዕ እግል ሸባባት ሸቀላ ገብአ። እታ መጽአ ክልኤ ሰነት ዲብ አቅሊም እግል ሰርገል ኢቱን እብ ሰበት ለሀላ በራምጃት ዐማር እብ ዓመት፣ ሐርስ፣ ክዳማት እጅትማዕየት ወብንየት ተሕትየት እብ ፍንቲት ለከስስ ተውዴሕ እንደ ሀበ አሰይድ ሀይሌ፣ እግል ሰርገሉ ሸባባት እብ ምህናቶም ወአምሮም ዶሮም እግል ለአዚዱ አትፋቀደ። እተ አቅሊም እብ አውለውየት እግል ልትመም ለወጅቡ በራምጃት ድሩስ ክምሰል ሀለ እንደ ሐበረ አሰይድ ሀይሌ፣ ሽቅየት ዐግምት ዒን ለባ፣ ገድገድ፣ ሻባሕ ወፈሮም ክምሰል ከምክም እንደ ሐበረ፣ ሕኩመት ማሺነሪ እንደ አትፈረረት ክምሰል ሰርገለቱ፣ ፍገሪቱ ህዬ እብ ፍዕል ትትረእ ክምሰል ህሌት አብርሀ። ሙሽተረካት እብ ጀህቶም፣ እት ፈዓልየት ለሀላ ወዲባ መጽእ ወክድ ለልትሰርገለ በራምጃት አስአስ እግል ዝያድ ዐቦት ለከረ ሰበት ቱ፣ እግል ዐውቴሁ ምኖም ለልጠለብ እግል ለአትምሞ ዱልያም ክምሰልቶም አከደው። እት መርከዝ ተዕሊም ወተእሂል ሳዋ፣ ፈዛዐት ዓፍየት ለለዓቤ ወደሐን አንፋር ለደርሶ እግል አድመኖት ለአትመመት ሳምን ዳፍዖት ሕማም ጥጋዕ ዲብ ዮም 8 ዲሰምበር አንበተት። እትሊ ሕማም ጥጋዕ እግል ንክራዕ ድዋርና ነአንድፍ እባ ትብል ስቅራት፣ እስክ ዮም 14 ዲሰምበር ለተአተላለ ወራታት ርያደት ወአትፋዝዖት ዓፍየት ለትከምክም ሳምን፣ ደራሰ መድረሰት ዋርሳይ ይከአሎ ወመርከዝ ተእሂል ምህናት ለሻርኮ እቱ ወራታት ርያደት ገብእ ክም ሀላ ወኪል ኤሪና ሐበረ። እት መክስቲለ በርናምጅ ቃእድ መርከዝ ተድሪብ ክድመት ወጠን ኮሎኔል ደበሳይ ግዴ እተ አስመዐ ከሊመት፣ ለሀደፍ ፈዛዐት እንደ አስበቅከ፣ ሕማም ጥጋዕ ራቀቦት ወሀወኖት ክምሰልቱ እንደ ሐበረ፣ እብ ደረጀት ወጠን 80 ምን ምእት ዐውቴ ለትረከበት እቱ፣ እብ ደረጀት መርከዝ ተድሪብ ክድመት ወጠን ህዬ፣ ሕማም ጥጋዕ ሐን መራቀበት ታመት እግል ልእቴ፣ ዲብ ደረጀት ዓለኖት ሕር ምን ጥጋዕ ብጹሕ ክምሰል ሀላ አፍሀመ። ለበርናምጅ ለነዘመው ወአትመቃርሐው፣ ለእብ ጅህድ ትሩድ ለትረከበት ዐውቴ እግል ትትሐፈዝ፣ ክል ነፈር ወደራሳይ እብ ሰብ መቅደረት ዓፍየት ለልትሀየቦም መምሬሕ ወሐብሬ እቡ እግል ልጊስ፣ እት ድዋሩ ለሀላ ጫጮት ለትትፋረ እቱ ሓጃት እግል ልታብዕ ወልወርኬ፣ ናሙስያት እብ ዋጅብ እግል ልትነፋዕ ወአሻይርለ ሕማም ዶል ልትርኤ አጊድ ዲብ መአሰሳት ዓፍየት እግል ልጊስ ፋነው። እት ምዴርየት ፎሮ በርናምጅ ምህሮ እግል ዐባይ እግል ልትደቀብ እብ መዓወነት ውዛረት ተዕሊም መሕበር ወጠን እዳራት ዲብ ሰቡዕ እዳራት ደዋይሕ አትፋዝዖት ገብአ። መመቅርሓይ ምህሮ እግል ዐባይ እተ ምዴርየት እስታዝ ጀማል ዐሊ እተ ሀበየ ሐብሬ፣ ለሀደፍ እት ምዴርየት ድዒፍ ለህላ በራምጅ አብደዮት ቅውየት እግል አትሐሶሳይ ወቅውየት አብደዮት ክምሰልቱ ሸርሐ። መስኡል ክዳማት እጅትማዕየት ለምዴርየት አሰይድ ዘርእዝጊ ነማርያም እብ ጀህቱ፣ ዐመልየት ደሪስ ወአድረሶት እግል አደቀቦት እብ ዓመት፣ አብደዮት ቅውየት ህዬ ፍንቲት፣ ምነ አሳሲ ክዳማት እጅትማዕየት ክምሰልቱ እንደ ሐበረ፣ እሊ በርናምጅ እሊ እግል ልሰርገል ላኪን፣ መዓወነት ክለን ጀሀት ሕኩመት ወጀብሀት ክምሰል ተአትሐዜ ሸርሐ። ሙሽተርከት እብ ጀህቶም፣ መትመዳድ ተዕሊም እት ድዋራት ረዪም እግል ልትአከድ ለገብእ ጅህድ ፍገሪት ሰኔት ትትረከብ ምኑ ምንመ ህሌት፣ እበ ትወቀለት ደረጀት እግል ልጊስ ምኖም ለልጠለብ እግል ለአትምሞ ዱልያም ክምሰልቶም አከደው። እት እዳራት ደዋይሕ ዙላ፣ አፍታ፣ ሐዲሽ ፎሮ፣ አይሮማሌ፣ ማልካ፣ ማሕፊድ፣ ሮብሮብያ ወመሐዝ ሐዳስ እትሊ ወርሕ ዲሰምበር ሐድ 30 ሐዳይስ ወገዳይም መራክዝ ምህሮም እግል ለአንብት ክምሰልቱ ወኪል አሪና ምን መክተብ ውዛረት ተዕሊም ለምዴርየት እንደ ዘክራ ሐበረ። እት ዐድ ወካርጅ ለነብሮ መዋጥኒን እግል ረዓዮት ዓይላት ሹሀዳ ወረዘቆት ሰንዱቅ እማነት ሹሀዳ 150,000 ናቅፋ ወ8,700 ዩሮ ወ1,820 ዶላር አምሪከ ትበረዐው። እብ አሳስ ሐብረ ውዛረት ዐመል ወረዓዮት እጅትማዕየት መሕበር ሰብ አውቶቡሳት 150,000 ናቅፋ፣ እት መዲነት ሚላኖ ኢጣልያ ለነብረ አንፋር መሕበር ሕልና ህዬ 60,000 ዩሮ እግል ረዓዮት ዓይላት ሹሀዳ ሀበው። እምበል እሊ መሕበር ተዓውን ኤርትሪን ቱቢንገን ወድዋራ ጀርመን እግል ረዘቆ ሰንዱቅ እማነት ሹሀዳ 2,700 ዩሮ፣ ጃልየት ፍሪቡርግ ስዌስራ ህዬ እግል ረዓዮት ዓይላት ሹሀዳ 1,820 ዶላር አምሪካ ትበረዐው። ሓይሳም ሙተቅብለትና መታብዓትኩም ዲብ ነሐምድ ዲብ አክባር ካርጅ እግል ነዐዴኩም። እት ዮም 7 ዲሰምበር እት ዲሞቅራጥያየት ጀምሁርየት ኮንጎ እት መዓስከር ዴሽ ሕፍዝ ሰላም ሙነዘመት ምጅልስ ቅራን እባ ገብአ ህጁም ምን ልውሕዶ 14 ዐሳክር ናይለ ሙነዘመት ክምሰል ቀተለው ዔማታት አክባር ሸርሐያ። እባ እት እንክር ምፍጋር ጸሓይ ለዐድ ለገብአ ህጁም ድምዓም ለብእቶም ዝያድ 50 ጅርሓም ሰበት ህለው፣ ብዝሔላ ማይታም እግል ልወስክ ክምሰል ቀድር ሕቡር ህላ። ለትቀተለው ዐሳክር መዋጥኒን ታንዛንያ ክምሰልቶም ተቃሪር ዲብ ለሐብር፣ ለከሳር እንሳንየት ሐቆላ እት ሰነት 1993 ዴሽ ሙነዘመት ምጅልስ ቅራን ለጀሬት ለዐቤት ክምሰልታ ልትሸረሕ ሀለ። እት ሰነት 1993 እት ሶማል እበ ገብአ ህጁም፣ 24 አንፋር ዴሽ ሕፍዝ ሰላም ለሙነዘመት ክምሰል ቀተለው ናይላ መደት ለተቅሪር ለሐብር። ለእስክ እለ ለገብአት ጀሀት መስኡልየቱ ራፍዐት ለይህሌት ህጁም ለሳቀት ሙነዘመት ምጅልስ ቅራን ለወደዉ እግል ልትፈረጎ እብ ሕኩመት ለዐድ ተሕቂቃት እግል ልግባእ ሕስብት ህሌት። ለህጁም አምንላ ለባዝሐ ዴሽ ሕፍዝ ሰላም ሙነዘመት ምጅልስ ቅራን ፍሩር እታ ለሀላ ዲሞቅራጥያይት ጅምሁርየት ኮንጎ ለከየልም ክምሰልቱ ለባካት ምን ቅሩብ ለደሉ ሙተቅብላት ሸርሖ ዐለው። ለዴሽ እት ሰነት 1999 እተ ዐድ እግሩ ምን ከሬ ወሐር ዝያድ 300 ምን አንፋሩ ክምሰል ቀተለው ተቃሪር ለአፍህም። ቅያስ ተጃረት ካርጅ ቻይና ምስል ናይለ ሐልፈ ሰነት ዲብ ልትረአት ሀላ፣ ዮም ዓመት እብ ዝያድ 15 ምን ምእት ክምሰል ዐባ ተቃሪር እሕሳእያት ሐበረክ ሀላ። ቅያስ ተስዲር እብ ዝያድ 11 ምእታይት፣ ቅያስ ተረብ ህዬ እብ ሐድ 21 ምን ምእት ክምሰል ዋሰካ ለተቅሪር ዲብ ለሐብር፣ እትሊ ለሐልፈ 11 ወርሕ 387 ቢልዮን ዶላር ለልትቀየም ዐቦት ክምሰል ረክበት አፍሀማ። እትሓድ አውሮጳ፣ አምሪከ ወአንፋር ድወል ኤስያ አግደ ሰብ ሽርከት ተጃረት ካርጅ ቻይና ክምሰልተን ተቃሪር ለአፍህም። እቅትሳድ ቻይና ክል ሰነት እብ ወግም እብ 6.5 ምን ምእት ለዐቤ ክምሰል ሀላ ልትሸረሕ። ቻይና እት እቅትሳድ ሌጠ እንዴ ኢገብእ፣ እት ብሑስ ፍዳእ፣ ቴክኖሎጂ ወብዕድ ሰኒ ገይስ ምነ ሀለያ ድወል ዐለም ክምሰልታ ልትሸረሕ ሀላ። እብ ደረጀት ዐለም እት ልትኬለም መጽእ ለሀላ ክስሐ ድዋር ኦሮት ምን አግደ አስባብ በራደት ዐቅል አጀኒት ጋብእ ክምሰል ሀላ ተቃሪር ለሐብር። እብ አሳስላ ተቅሪር እትሊ ወክድ እሊ፣ እብ ወግም 17 ሚልዮን ምን ሰነት ወተሐት ለዐማሮም አጀኒት ሀዋእ ክሱሕ ክምሰል ለአተንፍሶ፣ እሊ ህዬ ዐቦት ዐቅሎም እት ብቆት ክሩይ ክምሰል ሀላ ተአመረ። ዝያድ 12 ሚልዮን ምነ እረይ እተ ክስሐ ብዝሐ ለልትረአ እታ ቃረት ኤስያ ክምሰል ህለው እንደ ሐበረ፣ ሙነዘመት አጀኒት ሙነዘመት ምጅልስ ቅራን ዩኒሴፍ ብዝሓም እስክ ሞት ክምሰል ባጽሐው አፍሀመት ከሌት። ክስሐ ድዋር እግል ልትሸነክ ምስዳር ሻፍገት ሐቆ ኢትነስአት ለመሻክል እት መደት ሐጫር እብ ዕጹፋት እግል ልወስክ ክምሰል ቀድር ሰብ መቅደረት ዓፍየት ፈርሀቶም ሸርሖ ህለው። ክስሐ ድዋር እብ ዓመት፣ ክስሐ ሀዋእ ህዬ እብ ፍንቲት እበ ሰብቡ መሻክል ዓፍየት፣ ክል ሰነት አርወሓት ብዝሓም አንፋር ክምሰል ፈኔ ተቃሪር ዓፍየት ለሐብር። ከገድም ሓይሳም ሙተቅብላትና ለእግል ዮም ዱሉይ ለዐለ አክባር ዲብ ልታም ሀላ፣ አዜ ምስል ለብዕድ ታርፍ ለሀላ በራምጅና እግል ንሕደገኩም ቱ፣ ወደሐን መየው።